ການເປັນປະທານນັກຮຽນມັນດີຍັງໄງ? ມາຣີວິວໜ່ອຍ. ອ່ະ ຣີວິວຄ່ະ ຣີວິວເລີຍ. ການເປັນປະທານນັກຮຽນມັນດີຍັງໄງ? ມັນໃຊ້ນ້ອງເກັບຂະຫຍະ. ວ້າຍ ຄືໃຊ້ແຮງງານເດັກນ້ອຍ. ຕິດຕາມການເປັນປະທານນັກຮຽນຂອງເຈ້ລອຍ 1 ວັນ ມັນດີແນວນີ້ເອງແນ່ ທີ່ວ່າເປັນປະທານນັກຮຽນ. ສະບາຍດີ FC ພໍ່ໆ ແມ່ໆ ຂອງນ້ອງທິດາລາວ ລູກສາວຂອງພໍ່ພູ ສີວິໄລ ມາພົບມາພໍ້ກັນຄລິບນີ້ທ່ານຜູ້ຊົມ. ຈະພາທຸກຄົນໄປຕິດຕາມການເປັນປະທານນັກຮຽນໜຶ່ງເຊົ້າໜຶ່ງວັນກັບນ້ອງປາດຖະໜາກັບລູກສາວທິດາລາວຂອງພໍ່ໆ ແມ່ໆ. ຫຼາຍຄົນກະໄດ້ຍິນຂ່າວໆວ່າ ທິດາລາວເປັນປະທານນັກຮຽນ ໄດ້ເລືອກ ໄດ້ຖືກແຕ່ງຕັ້ງເປັນປະທານນັກຮຽນ ແຕ່ວ່າຫຼາຍຄົນກໍຍັງບໍ່ຮູ້ການເປັນປະທານນັກຮຽນນີ້ມັນດີແນວໃດ ເຮັດວຽກຄືແນວໃດເນາະ. ເຮົາກະໄດ້ພຽງແຕ່ຄິດ ໂອ້ ຄົງເປັນແນວນັ້ນແຫຼະ ຄົງເປັນແນວນີ້ແຫຼະ ຮັບຄຳສັ່ງຈາກຄູບາອາຈານມາແຫຼະ ແລ້ວກະໄປດູແລນ້ອງໆຕໍ່ແຫຼະ. ຫຼາຍຄົນກໍຈະຄິດແບບຊັ້ນເນາະ ແຕ່ວ່າບໍ່ມີຜູ້ໃດໄດ້ເຫັນພາບບັນຍາກາດນີ້. ຂ້ອຍກໍຈະເຫັນຄັ້ງແລກໃນການເປັນປະທານນັກຮຽນແຕ່ລະເຊົ້າຕ້ອງເຮັດແນວໃດແດ່ເນາະ. ຄັ້ງແລກຢາກຈະພາຄົນລາວຂອງພວກເຮົາຢູ່ທາງຝັ່ງຂອງເບື້ອງຝັ່ງຊ້າຍນີ້ນະ ຢາກໄດ້ເຫັນ ຢາກໄດ້ອັນນະ ໄປຊົມນຳກັນວ່າການເປັນປະທານນັກຮຽນ ສະຫຼຸບລວມແລ້ວກໍຄືຄັນຢູ່ປະເທດລາວເຮົານີ້ກະ ໂຮງຮຽນໜຶ່ງຫຼັງນີ້ມັນຈະມີຫຼາຍຫ້ອງເນາະ ແຕ່ວ່າທາງຝັ່ງໄທນີ້ລະແມ່ນໂຮງຮຽນໜຶ່ງຫຼັງນີ້ຈະມອບໃຫ້ປະທານນັກຮຽນຄົນໜຶ່ງ ແລະ ພ້ອມຄະນະ. ແຕ່ວ່າຢູ່ຝັ່ງລາວຂອງພວກເຮົາບໍ່ແມ່ນເດ້. ຝັ່ງລາວຂອງພວກເຮົານີ້ ແຕ່ລະຫ້ອງຈະມີປະທານຫ້ອງ ເຮົາເອີ້ນວ່າຫົວໜ້າຫ້ອງ. ແຕ່ລະຫ້ອງນີ້ຈະຮັບຜິດຊອບຫ້ອງໃຜຫ້ອງມັນ ແລ້ວການທຳຄວາມສະອາດຢູ່ທີ່ບໍລິເວນໂຮງຮຽນກໍຈະແບ່ງເປັນລັອກຂອງໃຜຂອງມັນ. ທາງໂຮງຮຽນນີ້ກໍຈະເອີ້ນຫົວໜ້າຫ້ອງໄປປະຊຸມ ຫຼືວ່າເອີ້ນຄູປະຈຳຊັ້ນນະ ຄູປະຈຳຫ້ອງໄປປະຊຸມ ແລ້ວກໍຈະມາລາຍງານໃຫ້ກັບນ້ອງໆພາຍໃນຫ້ອງນັ້ນ ມອບໃຫ້ຫົວໜ້າຫ້ອງເນາະ ເປັນຜູ້ດູແລຕໍ່. ຍົກຕົວຢ່າງວ່າ ໝ່ອງນີ້ເປັນຫ້ອງເບີນັ້ນ ໝ່ອງນັ້ນເປັນຫ້ອງຊັ້ນນີ້ ເປັນຜູ້ເຮັດ. ຄູກໍຈະມາມອບໃຫ້ກັບຫົວໜ້າຫ້ອງ ແລ້ວຫ້ອງໜຶ່ງນະ ຫ້ອງຮຽນຫ້ອງໜຶ່ງກໍຈະມີຫຼາຍໜ່ວຍເນາະ ຕອນຂ້ອຍຮຽນນະ ຈະມີຫ້າໜ່ວຍພຸ້ນແຫຼະ ນັກຮຽນຫຼາຍ ນັກຮຽນເປັນ 30-40 ຄົນນີ້ກະໜ່ວຍລະຫ້າຄົນ. ຈັນຫາສຸກ ຈັນຫາສຸກນີ້ກໍລະແມ່ນມື້ນີ້ເປັນໜ່ວຍນີ້ເດີ ອະນາໄມຫ້ອງຮຽນ ແລ້ວກະອະນາໄມບໍລິເວນເດີ່ນໂຮງຮຽນ ໝ່ອງທີ່ຮັບຜິດຊອບ. ທາງຝັ່ງລາວຈະເຮັດແບບນີ້ ແຕ່ວ່າຢູ່ທາງຝັ່ງໄທນີ້ ເຂົາເຈົ້າໃຫ້ປະທານໂຮງຮຽນ ນັ້ນກໍຄືເຈ້ລອຍເປັນຢູ່ທຸກມື້ແຫຼະ ຄືກຳກັບໝົດເລີຍ ກຳກັບນ້ອງໆໝົດທຸກຫ້ອງທຸກຊັ້ນຕິບໍ. ອັນນີ້ຕາມທີ່ຂ້ອຍເຂົ້າໃຈນະ ຕາມທີ່ຂ້ອຍເຂົ້າໃຈ ຄັນຜິດກໍຕ້ອງຂໍອະໄພເດີ. ຄັນວ່າຜູ້ໃດຮູ້ກໍສາມາດສົ່ງຄອມເມັນມາແນະນຳ ມາບອກຂໍ້ມູນທີ່ແທ້ຈິງໄດ້ເດີທ່ານຜູ້ຊົມເນາະ. ແລ້ວມື້ນີ້ກໍໄດ້ເຫັນເນາະ ປະທານໃຊ້ສິດຂອງປະທານ ສັ່ງນ້ອງໆໃຫ້ເກັບນັ້ນເກັບນີ້ ແລ້ວກໍໄປຢືນຄຸມໄດ໋ ເກັບຈຸດນີ້ແລ້ວເອົາໄປຖິ້ມຈຸດນັ້ນ ແລ້ວກໍພາກັນໄປອະນາໄມຈຸດນັ້ນຈຸດນີ້. ເອີຍ ເຫັນແບບນີ້ແລ້ວຮູ້ສຶກຄັກຢູ່ເດ້ທ່ານຜູ້ຊົມເອີຍ. ຄິດຮອດອະດີດຕອນພວກເຮົາຢູ່ທີ່ ມ.1 ມ.2 ເນາະ ມ.1 ມ.2 ກໍໄດ້ເປັນປະທານຫ້ອງຄືກັນ ໃນຂ້ອຍກໍໄດ້ ແລ້ວກໍມາຕົກຢູ່ນະ ຕອນນັ້ນຂ້ອຍຢູ່ຫຼວງພະບາງ ມ.1 ມ.2 ມ.3 ຕົກມາໃສ່ ມ.4 ມ.5 ມ.6 ໄດ້ມາຮຽນຢູ່ນະຄອນຫຼວງວຽງຈັນ. ໂຮງຮຽນຢູ່ໃກ້ໆກັບຕະຫຼາດເຊົ້າແຫຼະ ຫ່າງຈາກຕະຫຼາດເຊົ້າປະມານ 200 ແມັດ 200-300 ແມັດ. ແຕ່ກີ້ເປັນໂຮງຮຽນເກົ່າ ເປັນໂຮງໝໍເກົ່າຂອງຝຣັ່ງເສດ ມາດຽວນີ້ກະຈີນທຸບແລ້ວເຮັດໃໝ່ ເຮັດເປັນຕຶກສີ່ຫ້າຊັ້ນ ມີລິບຂຶ້ນພ້ອມ. ປ້າ ເປັນໂຮງຮຽນທີ່ທັນສະໄໝດຽວນີ້ນະ. ຄິດຮອດບັນຍາກາດຕອນນັ້ນເດ້ທ່ານຜູ້ຊົມ FC ແຟນຄລັບເນາະ. ລາຍລະອຽດຈະເປັນແນວໃດ ໃຫ້ທຸກຄົນໄປຊົມ ປະທານລອຍຈະອອກຄຳສັ່ງແນວໃດໃຫ້ກັບນ້ອງໆໂຮງຮຽນບ້ານເກີ້ງ ຈະວາດຊົງເໝາະສົມກັບການເປັນປະທານຫຼືບໍ່ ໃຫ້ໄປຊົມຄລິບນີ້ນຳກັນ ທຸກຄົນໄປຊົມເລີຍ. ການເປັນປະທານນັກຮຽນມັນດີຍັງໄງ? ມາຣີວິວໜ່ອຍ. ອ່ະ ຣີວິວຄ່ະ ຣີວິວເລີຍ. ການເປັນປະທານນັກຮຽນມັນດີຍັງໄງ? ມັນໃຊ້ນ້ອງເກັບຂະຫຍະ. ວ້າຍ ຄືໃຊ້ແຮງງານເດັກນ້ອຍ. ໄມ່ໃຊ່ ການເປັນປະທານນັກຮຽນກໍມັນດີທີ່ວ່າທຳໃຫ້ໂຮງຮຽນສະອາດ. ອໍ ນ້ອງດູແລນ້ອງ ເຫັນໄໝ ນ້ອງພູດນະ ໃຊ່ໄໝຄະ? ຫຼືພີ່ດູແລນ້ອງ? ໂອເຄຄ່ະ ນ້ອງດູແລນ້ອງ ເພິ່ນວ່າ. ອັນນີ້ກໍຄືກຳລັງໄປທຳອະໄລກັນຄະເນຍ? ເກັບຂະຫຍະເຫລອຄະ? ອໍ ໂອເຄຄ່ະ. ເອົານະ ນີ້ແຫຼະຄືຂໍ້ດີຂອງການເປັນປະທານນັກຮຽນຂອງທິດານະຄະ ກໍຄືໃຊ້ນ້ອງເກັບຂະຫຍະ ແລ້ວກໍກວາດລານພະຄ່ະ. ອໍ ບໍ ແກງໄກ່ຈັ່ງໃດ? ແກງໃຫ້ແດ່. ໂອ້ ໄອຄິວນີ້ກໍໄດ້ ລະວັງລົ້ມນະ. ອ້າວ ເຫັນບໍ່? ໂອ້ຍ ວ້າວຸ່ນຈິງ. ທຳໄງທິດາ? ໃຊ້ຂໍ້ກົດບັງຄັບເປັນປະທານນັກຮຽນດີໄໝ? ເນວ ໄປກວາດໃຕ້ຕົ້ນມະຂາມຫຼືຍັງ? ໂອ້ ເຫັນໄໝ? ໃຊ້ອັນກົດຂອງປະທານນັກຮຽນແລ້ວເນຍ. ອໍ ເປັນແບບນີ້ເອງ ມັນມີຂໍ້ດີແບບນີ້ນີ້ເອງໃຊ່ໄໝ? ໄມ່ໄດ້ໃຊ້ກົດ ກໍແຄ່ຖາມວ່າໄປກວາດຫຼືຍັງ. ໄປ ດຽວຈະພາເດີນເກັບຂະຫຍະ. ໂອເຄ ໄປ ໄປ ນີ້ແຫຼະຄ່ະ. ດຽວຢືນກ່ອນ ດຽວຣີວິວຊຸດກ່ອນ. ປ້າດ ຕິໂທ ນີ້ຄ່ະ ຄືຊຸດປະທານນັກຮຽນນະຄະ. ທຳໄມໄມ່ຂຽມເລີຍ? ໄປ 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 ໄດ້ຢູ່ດອກ ໄປ. ເບິ່ງ ດຽວນ້ອງທິດາລາວຈະແຈ້ງ ຜອ ກ່ອນວ່າ ພີ່ ປ.5 ປ.6 ໄດ້ທຳຄວາມສະອາດໂຮງຮຽນ. ກໍຕົວເອງອະ ໜຶ່ງໃນນັ້ນອະ. ໄມ່ ນ້ອງກໍມາຕົງນີ້ ມາຕົງນີ້. ເອົາ ເກັບ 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 ເກັບຊ່ວຍກັນ ເກັບຊ່ວຍກັນຄ່ະ. ເປັນຈັ່ງໃດພໍ່ໆແມ່ໆ ເຫັນປະທານຫຼອຍອອກຄຳສັ່ງແລ້ວ ພວກເຈົ້າວ່າວາດຊົງໃຊ້ໄດ້ຢູ່ບໍ່? ວາດຊົງໃຊ້ໄດ້ ວາດຊົງເຈ້ຫຼອຍຜ່ານຢູ່ບໍ່ ກັບການເປັນປະທານນັກຮຽນ? ແຕ່ວ່າປະທານນັກຮຽນກໍດົນໆຈຶ່ງມາເທື່ອໜຶ່ງໄດ໋ ທຸກຄົນກໍໄດ້ ດົນໆຈຶ່ງມາເທື່ອໜຶ່ງ. ສ່ວນໃຫຍ່ແລ້ວເພິ່ນກໍຈະໄປຮ້ອງລຳທຳເພງຂອງເພິ່ນນັ້ນແຫຼະເນາະ. ເພິ່ນກໍມີວິຊາອາຊີບຂອງເພິ່ນເດ້ ດົນໆຈຶ່ງໄດ້ເຂົ້າມາເປັນປະທານ. ຄັນກໍລະນີວ່າປະທານບໍ່ຢູ່ ກໍຊິໄດ້ມອບໃຫ້ຮອງປະທານ ເພາະວ່າມັນມີຮອງປະທານຈັກສີ່ຫ້າຄົນພຸ້ນແມ່ນບໍ່? ເຮັດວຽກຊ່ວຍກັນເດ້ ບໍ່ແມ່ນວ່າປະທານຜູ້ດຽວຊິຄຸມນັກຮຽນຢູ່ເດ້. ອັນນີ້ກໍຄືເລື່ອງລາວທີ່ເກີດຂຶ້ນມື້ເຊົ້ານີ້ ໜ້າຈະເປັນຄັ້ງແລກຂອງພີ່ປາດ ຂັບລົດໄປສົ່ງນ້ອງສາວທິດາລາວ ແລ້ວກໍໄປຕິດຕາມເບິ່ງວ່າແຕ່ລະເຊົ້ານີ້ເຮັດຫຍັງ. ປົກກະຕິທິດາລາວຕື່ນສວຍນະ ຄັນໄປນີ້ປະທານນັກຮຽນນີ້ຊິໄປທັນໝູ່ຢູ່ບໍ່ລະ? ຕື່ນສວຍປານຫຍັງນີ້? ຄັນວ່າຕື່ນສວຍແນວນີ້ລະ ແລ້ວນ້ອງທິດາລາວເປັນປະທານນັກຮຽນຊິກໍບໍ່ທັນໝູ່ຊັ້ນຕົວະທຸກຄົນເອີຍ. ແຕ່ວ່າມື້ນີ້ໂຊກດີຕື່ນໄວ ຕື່ນໄວມັນກໍເລີຍເຮັດໃຫ້ພວກເຮົາໄດ້ເຫັນປະທານຫຼອຍໄດ້ມາຢືນຄຸມ ໄດ້ມາອອກຄຳສັ່ງຢູ່ກັບນ້ອງໆນັກຮຽນກ່ອນທີ່ຈະເຂົ້າຫ້ອງຮຽນນັ້ນນະ ທ່ານຜູ້ຊົມເນາະ. ອັນນີ້ຄືພາບບັນຍາກາດສົດໆມື້ເຊົ້ານີ້ FC ແຟນຄລັບຫຼາຍຄົນເຫັນກະຊິຮູ້ສຶກດີອົກດີໃຈ ຮູ້ສຶກພາກພູມໃຈ ທີ່ນ້ອງທິດາລາວໄດ້ມາຢືນຢູ່ຈຸດນີ້ໄດ້. ກະຝາກທຸກຄົນກົດໄລກົດແຊໃຫ້ແດ່ ທ່ານຜູ້ຊົມກະໄດ້. ໃຜຢາກສົ່ງກຳລັງແຮງໃຈໃຫ້ບ້ານສີວິໄລ ໃຫ້ນ້ອງທິດາລາວ ກະສາມາດສົ່ງມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ບໍ່ເວົ້າຫຼາຍຢາຍຫ່າງ ຂໍລາທ່ານຜູ້ຊົມໄປກ່ອນ ຊິໄປສ້ອມລົດມໍໄຊກ່ອນທຸກຄົນ. ເບຣກເລີ່ມບໍ່ຢູ່ລະ ປ່ຽນຜ້າເບຣກໃໝ່. ສຳລັບຄລິບນີ້ ສະບາຍດີ.